ກ່ອນອື່ນບ່າວລຸຍກໍຂໍກ່າວຄຳວ່າສະບາຍດີ ແລະ ສະຫວັດດີເນາະພໍ່ແມ່ພີ່ນ້ອງ. ມື້ນີ້ບ່າວລຸຍຢາກໃຫ້ພໍ່ແມ່ພີ່ນ້ອງໄດ້ຮັບຟັງເລື່ອງລາວຂອງສາວລາວຜູ້ໜຶ່ງທຸກຄົນ ທີ່ເພິ່ນໄດ້ອອກມາແຊປະສົບການທີ່ໄດ້ເຮັດວຽກກັບຄົນໄທເນາະ ທີ່ວ່າເປັນຄັ້ງແລກໃນຊີວິດ ທີ່ວ່າເຮັດໃຫ້ຊີວິດຂອງສາວລາວຜູ້ນີ້ປ່ຽນໄປຕະຫຼອດການທຸກຄົນ. ເລື່ອງລາວຈະເປັນຈັ່ງໃດ ດຽວເຮົາຈະໄປຮັບຟັງເບິ່ງຄລິບວິດີໂອຂອງນ້ອງເບິ່ງເນາະ ວ່ານ້ອງໄດ້ເຮັດວຽກກັບຄົນໄທແມ່ນວຽກງານອັນໃດ ແລະກະສິ່ງໃດທີ່ເຮັດໃຫ້ນ້ອງມີການປັບໂຕ ປ່ຽນໂຕເອງເປັນຄົນລະຄົນ. ດຽວເຮົາຈະໄປຮັບຟັງເບິ່ງເລື່ອງລາວດັ່ງກ່າວນີ້ທຸກຄົນ. ກ່ອນອື່ນບ່າວລຸຍກໍຕ້ອງຂໍຂອບໃຈ ແລະກໍຕ້ອງຂໍອະນຸຍາດເດີ ເລື່ອງລາວນີ້ເນາະ ຈາກນ້ອງມຸກດາ ສາວຊຽງຂວາງທຸກຄົນ ທີ່ເພິ່ນໄດ້ອອກມາແຊປະສົບການຕົວຈິງທີ່ໄດ້ເຮັດວຽກກັບຫົວໜ້າຄົນໄທຄັ້ງແລກໃນຊີວິດທຸກຄົນ ວ່າຈະເຈີບັນຫາອັນໃດແດ່ ແລະກະສິ່ງໃດເຮັດໃຫ້ນ້ອງປ່ຽນໄປ ບໍ່ວ່າຈະເປັນທາງດ້ານຄວາມຄິດ ຫຼືວ່າການພັດທະນາຕົວເອງທຸກຄົນ ວ່າມັນຈະເປັນອັນໃດ ດຽວນ້ອງຈະມາເລົ່າໃຫ້ຟັງຢູ່ໃນຄລິບວິດີໂອນີ້ເນາະ. ດຽວເຮົາໄປຮັບຟັງພ້ອມໆກັນເລີຍເນາະ. ສະບາຍດີ, ຍິນດີຕ້ອນຮັບເຂົ້າສູ່ຊ່ອງມຸກດາສາວຊຽງຂວາງໃນຊ່ວງຂອງ M Story. ມື້ນີ້ມຸກດາຈະມາເລົ່າເລື່ອງທີ່ມຸກດາເຄີຍເຮັດວຽກກັບຄົນໄທຕັ້ງແຕ່ຕອນໃນປີ 2018 ຈົນມາຮອດໃນປີ 2023 ເຊິ່ງວ່າເປັນຄັ້ງແລກໃນປີ 2018 ທີ່ວ່າມຸກດາໄດ້ເຮັດວຽກກັບຄົນໄທຢູ່ທີ່ຮ້ານກະແລັມແຫ່ງໜຶ່ງ. ເຊິ່ງວ່າໃນຊ່ວງຕອນນັ້ນເນາະທຸກຄົນ, ມຸກດາກະກຳລັງຮຽນຢູ່ປີໜຶ່ງ, ກຳລັງມາຈາກຊຽງຂວາງເນາະ ມາຮຽນຢູ່ປີໜຶ່ງ. ຫຼັງຈາກທີ່ມຸກດາຮຽນຢູ່ປີໜຶ່ງແລ້ວ, ມຸກດາກະຢາກຫາວຽກເສີມໃຫ້ກັບຕົນເອງ, ຢາກຫາເງິນເອງຫັ້ນນະ. ມຸກດາກະເລີຍໄປສະໝັກວຽກຢູ່ຫຼາຍໆໝ່ອງເນາະ, ແຕ່ກະຍັງບໍ່ໄດ້ທັງເວລາທັງເຮົານຳ ເພາະວ່າເຮົາຕ້ອງມີຮຽນແຕ່ຕອນເຊົ້າຈົນຮອດ 4 ໂມງແລງຫັ້ນນະທຸກຄົນ. ພໍດີວ່າມີຮ້ານແຫ່ງໜຶ່ງເນາະ ຢູ່ທີ່ຕານມີໄຊ ເຊິ່ງວ່າໃກ້ກັບໂຮງຮຽນຂອງມຸກດາ ທີ່ມຸກດາຮຽນຢູ່ຫັ້ນນະ. ມຸກດາກະໄປສະໝັກກັບໝູ່ມຸກດາສອງຄົນ ໄປສະໝັກເນາະ. ຕອນນັ້ນກະຂີ່ລົດຈັກໄປ ໄປຊອກສະໝັກວຽກ, ຢາກເຮັດວຽກແທ້ໆ ແລ້ວກະໄປຮ້ານແຫ່ງນີ້ເນາະ, ແລ້ວເຂົາກະບອກວ່າມື້ອື່ນເດີເຂົ້າມາ ເພາະວ່າເປີດຮັບສະໝັກພະນັກງານຢູ່, ມີທັງພະນັກງານເສີບ, ມີທັງພະນັກງານຫຼາຍໆຕຳແໜ່ງຫັ້ນແຫຼະ, ສາມາດມາໄດ້ຊີ້ນະ, ເພາະວ່າມື້ນີ້ຫັ້ນຫົວໜ້າບໍ່ຢູ່ ເພິ່ນວ່າຊັ້ນ. ເຮົາກະເອົາໄວ້ເນາະ ມື້ອື່ນຈຶ່ງໄປຊີ້, ມື້ອື່ນລະເຮົາກະໄປ ເຂົ້າໄປ. ມື້ນັ້ນຫັ້ນເຂົ້າໄປນີ້ກັບໝູ່ມຸກດາອີກຄົນໜຶ່ງເນາະ, ສາວສາຄອນຫັ້ນແຫຼະ, ໝູ່ມຸກດາອີກຄົນໜຶ່ງເຂົ້າໄປ ກະເປັນຫົວໜ້າຄົນໄທເນາະທຸກຄົນເນາະ. ເພິ່ນມາເປີດຮ້ານກະແລັມ, ຫາກະເປີດ ຮ້ານນີ້ແມ່ນຮ້ານກະແລັມທີ່ວ່າຫາກະເຂົ້າມາເປີດຢູ່ ສປປ ລາວເລີຍ. ເພິ່ນມາປຶບລະເພິ່ນເຫັນເຮົາ ເພິ່ນກະວ່າ ມາສະໝັກວຽກບໍ່? ເຮົາກະວ່າແມ່ນ ມາສະໝັກວຽກ, ກະເວົ້າພາສາໄທ ມາສະໝັກງານໃຊ່ໄໝ? ລາວກະເວົ້າຊີ້ເນາະ. ລະມຸກດາກະວ່າແມ່ນ ມາສະໝັກວຽກວ່າຊັ້ນ. ແລ້ວບາດນີ້ລາວກະບອກວ່າ ຂຽນຂໍ້ມູນ ກອກຂໍ້ມູນອີ່ຫຍັງ ແລ້ວມຸກດາກະກອກຂໍ້ມູນ ແລ້ວກະໃຫ້ຮ້ອງເງິນເດືອນໄປຫັ້ນນະ. ມຸກດາກະຮ້ອງເງິນເດືອນຕອນນັ້ນເທົ່າໃດວະ 800,000 ນີ້ແຫຼະ ຕອນນັ້ນນະ ຮ້ອງເງິນເດືອນປະມານ 800,000 ນີ້ແຫຼະ. ແລ້ວລາວກະວ່າ ມາສຳພາດ ບາດນີ້ສຳພາດລະແມ່ນ ຄືວ່າສຳພາດຢູ່ ເຮົາເຮັດວຽກອີ່ຫຍັງທີ່ວ່າໃຫຍ່ອີ່ຫຍັງຫັ້ນນະ ເພາະວ່າລາວສຳພາດຄ່ອນຂ້າງທີ່ຊີຣຽສທີ່ສຸດເລີຍ ທັງໆທີ່ເຮົາເປັນສະໝັກພະນັກງານເສີບຊື່ໆຫັ້ນນະ ເສີບແລ້ວກະເຮັດກະແລັມ ຕັກກະແລັມຊື່ໆຫັ້ນນະ. ລາວກະສຳພາດມຸກດາກ່ອນ ລະໃຫ້ໝູ່ມຸກດານະອອກໄປນອກ ບໍ່ຕ້ອງນັ່ງນຳກັນຫັ້ນນະ ອອກໄປນອກ ໄປຖ້າຢູ່ນອກ ເພາະວ່າຢ້ານຮູ້ວ່າສຳພາດຫຍັງຊີ້ນະ. ແລ້ວບາດນີ້ເນາະ ມຸກດາກະສຳພາດເນາະ ແລ້ວລາວກະຖາມນູ້ນຖາມນີ້ ຖາມແບບຫຼາຍໆຢ່າງຫັ້ນແຫຼະ. ລາວກະຖາມວ່າ ມຸກດາຊິເຮັດແນວໃດໃຫ້ຮ້ານຂອງເຮົານີ້ນະ ຄົນເຂົ້າດີ ຫຼືວ່າໄດ້ຂາຍດີທີ່ສຸດຢູ່ໃນເຂດນີ້? ມຸກດາກະວ່າມຸກດາຊິເຮັດມາສຄອດ. ຕອນນັ້ນບໍ່ຮູ້ວ່າຄິດຫຍັງຢູ່ ແບບເຮົາບໍ່ຮູ້ອີໂໜອີເໜ່ ເຮົາແບບເປັນເດັກບ້ານນອກບ້ານໆຊີ້ນະ ເຂົ້າມາເຮົາກະບໍ່ຮູ້ ເຮົາກະຄິດແນວໃດເຮົາກະເວົ້າໄປຊີ້ນະ. ມຸກດາກະວ່າມຸກດາຊິເຮັດມາສຄອດ ເຮັດເປັນໄກ່ ເພາະວ່າລາວຂາຍໝີ່ເຫຼືອງ ແລ້ວກະຂາຍກະແລັມນະ ໝີ່ເຫຼືອງຫັ້ນເປັນໄກ່ນົກກະທາ ເຮັດມາສຄອດເປັນໄກ່ນົກກະທາ ໄປຢືນຢູ່ໜ້າຮ້ານເລີຍ ຢືນຢູ່ໜ້າຮ້ານເພື່ອຮັບລູກຄ້າ ແລ້ວກະໃຫ້ລູກຄ້າເຂົ້າມາຫຍັງຫັ້ນນະ ລູກຄ້າກາຍໄປກາຍມາກະຊິເຫັນມາສຄອດ ຄ້າຍໆເປັນໂຕໄກ່ ຫຼືວ່າໂຕນົກກະທາຫັ້ນນະ ຮ້ອງລູກຄ້າເຂົ້າມາ ມຸກດາກະວ່າຊີ້. ແລ້ວລາວວ່າ ມຸກດາຫັ້ນຄືຮ້ອງເງິນເດືອນຫຼາຍແທ້ ຮ້ອງ 800,000 ຊີ້ນະ. ຄັນ 800,000 ກໍປະມານ 1000 ປາຍບາດນີ້ແຫຼະຕອນນັ້ນນະ. ແລ້ວມຸກດາກໍ ເອົາ ມຸກດາກໍຢາກໄດ້ເງິນ ມຸກດາກໍວ່າມາເຮັດວຽກກໍຢາກໄດ້ເງິນ ເພາະວ່າຮຽນແດ່. ແລ້ວບັດນີ້ລາວກໍຖາມເນາະ ເອົ້າ ທັງຮຽນທັງເຮັດວຽກຊິໄຫວບໍ່? ວ່າຊັ້ນ. ມຸກດາກໍວ່າໄຫວ ເພາະວ່າເຮົາຮຽນ 4 ໂມງແລ້ວເຮົາກໍມາເດ້ ເປີດຮ້ານຕອນແລງເດ້ຊີ້ນະ ເຮົາກໍມາເຮັດຕອນແລງຊີ້ນະ. ບອກລາວເນາະ ຫົວໜ້າຄົນໄທ ເອີ ກໍໄດ້ຢູ່ນະ ລາວກໍເວົ້າຊີ້ເນາະ ເອີ ກໍໄດ້ຢູ່ນະ ແລ້ວເດືອນແລກນີ້ພີ່ຈະໃຫ້ເງິນເດືອນ 300,000 ນະ 300,000 ກ່ອນນະ ເດືອນຕໍ່ໄປຄ່ອຍວ່າກັນ ຖ້າໂອເຄກໍມາທຳງານ. ແລ້ວມຸກດາກໍໂອເຄວ່າຊັ້ນ ຕອນແລກກໍໂອເຄເນາະ ແລ້ວກໍກັບມາຄິດຫັ້ນນະ ອອກມາກ່ອນ ແລ້ວມຸກດາກໍຕົກໃຈ ຄືໄດ້ເງິນເດືອນໜ້ອຍແທ້ວະ ແຕ່ 300,000 ຊີ້ນະ. ແລ້ວໝູ່ມຸກດາຫັ້ນ ໝູ່ມຸກດາກໍເຂົ້າໄປສຳພາດນາງສາຄອນຫັ້ນນະ ສຳພາດເນາະ ສຳພາດຫຼາຍໆຢ່າງນີ້ແຫຼະ ແລ້ວນາງກໍບໍ່ຕັດສິນໃຈມາເຮັດ ເພາະວ່າເງິນເດືອນໜ້ອຍເນາະ. ແຕ່ວ່າມຸກດາກໍພັດວ່າຢາກເຮັດຊີ້ນະ ເງິນເດືອນ 300,000 ແຕ່ວ່າມຸກດາຫັ້ນເລີກວຽກ 4 ໂມງ 4 ໂມງຕອນແລງຫັ້ນນະ ແລ້ວຈົນຮອດ 10 ໂມງຕອນເດິກ. ມຸກດາກໍເລີຍ ເອີ ຍັງມີຊ່ອງວ່າງທີ່ລາວກໍຍັງໃຫ້ໂອກາດເຮົາວ່າເຮົາບໍ່ໄດ້ເຮັດວຽກເຕັມມື້ຊີ້ນະ ເຮົາເຮັດວຽກແຕ່ 4 ໂມງແລງຈົນຮອດ 10 ໂມງຕອນເດິກຫັ້ນນະທຸກຄົນ ເຮົາກໍເຮັດວຽກສ່ຳນີ້ຫັ້ນນະ ກໍໂອເຄໄດ໋. ເຮົາກໍມາລອງເບິ່ງເປັນວຽກທຳອິດໃນຊີວິດຂອງເຮົາແດ່ ເພາະບໍ່ເຄີຍເຮັດວຽກມາກ່ອນເນາະທຸກຄົນ ໃນປີ 2018. ຫຼັງຈາກນັ້ນເນາະ ມຸກດາກໍເຂົ້າມາ ມຸກດາກໍເຂົ້າມາແຕ່ຕອນແລກຈົນຮອດມື້ແລກເນາະ ມື້ແລກກໍເຂົ້າມາ ແລ້ວລາວກໍພາເຮັດຂະໜົມ ພາເຮັດ ມັນຈະມີພີ່ນ້ອງລາວເປັນຄົນໄທເນາະ ທັງມີພີ່ອາດ ມີຫຼາຍໆຄົນທີ່ວ່າເປັນພີ່ນ້ອງລາວເປັນຄົນໄທຫັ້ນນະ ກໍເຂົ້າມາ ເພິ່ນກໍຮຽນເຮັດເບເກີຣີເນາະ ຮຽນເຮັດເບເກີຣີ ແລ້ວກໍຮຽນເຮັດຂະໜົມ ພວກຂະໜົມໂດນັດຕ່າງໆ ແລ້ວກໍເຮັດກະແລັມ ເຮັດກະແລັມນີ້ກໍປັ່ນເອົາ ເຮັດເອົາ ເຮັດກະແລັມ ແລ້ວກໍໝີ່ນົກກະທາຫັ້ນເນາະ ເພິ່ນກໍຈ້າງແມ່ຄົວມາເຮັດໝີ່ນົກກະທາຊີ້ນະ. ແລ້ວບັດນີ້ ຫຼັງຈາກນັ້ນເນາະ ມຸກດາກໍເຂົ້າມາແລ້ວ ມຸກດາກໍຟ້າວຮຽນຮູ້ຟ້າວເຮັດເນາະ ເພາະວ່າເຮົານີ້ບໍ່ເຄີຍເຮັດວຽກຈັກເທື່ອ ແລ້ວເຮົາເຂົ້າມາເງິນເດືອນ 300,000 ເຮົາກໍວ່າໂອເຄ ຕ່າງມາເຮັດວຽກແບບຫາປະສົບການຊີ້ນະ. ແລ້ວລາວກໍວ່າ ເອີ ທີ່ຮັບມຸກດາເນຍ ເພາະວ່າມຸກດາພິເສດກວ່າຄົນອື່ນໄງ ມຸກດາແບບຄິດເປັນ ຄິດຈະພຣີເຊັນເປັນ ຄິດຈະນຳສະເໜີອະໄລເປັນ ຄົນອື່ນມາກໍມາທຳແຄ່ເສີບແຄ່ອະໄລ ແຕ່ມຸກດາຄິດຈະທຳເພຈ ຈະທຳອະໄລຢ່າງນີ້ ພີ່ກໍເລີຍຮັບ ລາວກໍວ່າຊີ້ເນາະ. ແຕ່ເງິນເດືອນໜ້ອຍແຮງ ຕອນນັ້ນນະ ເງິນເດືອນໜ້ອຍແຮງ 300,000 ກີບຈັ່ງຊີ້ນະ. ແລ້ວມຸກດາກໍເຮັດມາເນາະ ແລ້ວຫົວໜ້າຄົນໄທຜູ້ນີ້ນະ ເປັນຄົນທີ່ເຮັດໃຫ້ມຸກດາໄດ້ບົດຮຽນອີ່ຫຍັງຫຼາຍໆຢ່າງເນາະທຸກຄົນ ໄດ້ບົດຮຽນອີ່ຫຍັງຫຼາຍໆຢ່າງຈາກລາວ. ແຕ່ເລີ່ມຕົ້ນເລີຍຄືເຮົາເຮັດຫຍັງບໍ່ເປັນຊີ້ນະ ລາວກໍຊິຮ້າຍເຮົາ ຮ້າຍ ແບບຮ້າຍແຮງນະ ແບບຮ້າຍແບບໃຊ້ອາລົມເລີຍຫັ້ນນະ. ບໍ່ເຄີຍເຫັນໃຜຈັກເທື່ອເປັນແບບນີ້ ຫົວໜ້າຄົນແລກກໍເປັນແບບນີ້ເລີຍ ຄືຮ້າຍແບບ ທຳໄມທຳແບບນີ້ ບອກແລ້ວວ່າທຳຢ່າງນີ້ໄງ ທຳໄມເຖິງທຳແບບນີ້ ພີ່ບອກນີ້ ໃຊ້ຫູຟັງຫຼືໃຊ້ອະໄລຟັງ ແບບຮ້າຍດ່າເຮົາແທ້ວ່າ. ຕອນນັ້ນ ຕອນແລກກໍຮັບບໍ່ໄດ້ເນາະ ເປັນຫຍັງຄືຮ້າຍປານນີ້ ເປັນຫຍັງຄືເວົ້າແບບນີ້ ເປັນຫຍັງຄືທຳຮ້າຍຈິດໃຈເຮົາປານນີ້ຊີ້ນະ ທັງໆທີ່ເງິນເດືອນ 300,000 ກີບຊີ້ນະ ຄັນທຽບໃສ່ເງິນບາດປັດຈຸບັນປະມານ 500 ບາດຕໍ່ 1 ເດືອນ 30 ມື້ເດ້ທຸກຄົນ ແຕ່ວ່າເຮັດວຽກປະມານ 5 ຊົ່ວໂມງຕໍ່ມື້. ແລ້ວມຸກດາກໍແບບຄຽດເນາະ ແລ້ວມື້ນັ້ນເນາະ ມຸກດາກໍເລີຍວ່າໄປຂໍລາອອກ ຂໍລາອອກເລີຍວ່າຮັບບໍ່ໄດ້ແລ້ວ ບໍ່ໄຫວ ເມື່ອຍ ແບບສຸຂະພາບຈິດບໍ່ໄຫວແລ້ວ ຊິຂໍລາອອກ. ລາວກໍບອກວ່າ ຈະອອກທຳໄມ ຢູ່ກ່ອນຊິ ຈະອອກທຳໄມ. ລາວກໍແບບດຶງເອົາເຮົານະວ່າ ຊິອອກເຮັດຫຍັງ ຍັງມີຫຼາຍໆຢ່າງທີ່ຢາກໃຫ້ເຮົາເຮັດ ເຮັດເພຈເຮັດອີ່ຫຍັງຊີ້ນະ ຢາກໃຫ້ເຮົາເຮັດ ຍັງມີຫຼາຍໆອີ່ຫຍັງຢ່າງ. ເຮົາກໍເລີຍວ່າ ເອີ ຢູ່ກໍຢູ່ຊະ ຢູ່ກໍຢູ່ ແບບອົດທົນເອົາຊີ້ນະ. ແລ້ວເຮົາກໍໄດ້ຮຽນຮູ້ເຖິງວ່າ ເອີ ຍ້ອນລາວຈິງຈັງ ຍ້ອນລາວຮ້າຍ ຍ້ອນລາວເຮັດແບບນີ້ ຈຶ່ງເຮັດໃຫ້ແບບເຮົາພັດທະນາຫັ້ນນະ. ມຸກດາກໍກາຍເປັນຄົນລະຄົນເລີຍໄດ໋ ຈາກທີ່ເຮັດວຽກນຳລາວ 3 ເດືອນ ເດືອນແລກນີ້ຮັບບໍ່ໄດ້ເລີຍ ແບບວ່າຕ້ອງໄດ້ປັບໂຕໜັກ. ແລ້ວເດືອນທີ 2 ມາ ມຸກດາກໍສ້າງເພຈ ເຮັດເພຈ ແລ້ວກະ ເຮັດຂະໜົມອີ່ຫຍັງຕ່າງໆ ແລ້ວກະມີການໄລຟ໌ສົດ ມີການທີ່ຈະໃຊ້ຄວາມສາມາດຕົນເອງໃນການໂປຣໂມດອີ່ຫຍັງຕ່າງໆໃຫ້ລາວຊີ້ນະ ແລ້ວກະໃຫ້ລາວ ແລ້ວກະເຮັດອີ່ຫຍັງຫຼາຍໆຢ່າງ ລາວກະຍັງຮ້າຍຄືເກົ່າ ແຕ່ເຮົານັ້ນຮັບມືໄດ້ແລ້ວ ເນື່ອງຈາກວ່າເຮົາກະກາຍເປັນຜູ້ໃຫຍ່ອີກຄົນໜຶ່ງເດ້ ເປັນຜູ້ໃຫຍ່ທີ່ວ່າແບບດີຂຶ້ນຊີ້ນະ ເພາະວ່າເນື່ອງຈາກເຮົາເຈີຄວາມກົດດັນ ແລ້ວເຮົາພໍ້ປະສົບການແບບນີ້ຊີ້ນະ ລາວເປັນຫົວໜ້າຄົນແລກທີ່ເຮັດໃຫ້ມຸກດາແບບຍອມຮັບ ແລ້ວກະເຂົ້າໃຈ ປັບກັບອາລົມຄົນໄດ້ດີ ແລ້ວກະຮູ້ສຶກວ່າເຮົາມີຄວາມອົດທົນຫຼາຍຂຶ້ນນະ ເພາະວ່າລາວຮ້າຍມາເທື່ອໃດນີ້ ປ້າ ທຸກຄົນ ໃຊ້ຄຳເວົ້າຄຳວ່າແບບເຈັບຫຼາຍໃດ໋ ເຈັບຫຼາຍ. ແຕ່ວ່າໃນມື້ທີ່ລາວຍ້ອງ ມື້ທີ່ເຮົາເຮັດດີ ມື້ທີ່ລາວຢາກແບບວ່າໃຈດີຊີ້ ລາວກໍດີ ດີເອົາແທ້ເອົາວ່າແທ້ ລາວລ້ຽງເຂົ້າລ້ຽງນ້ຳ ລາວກໍດີຫັ້ນແຫຼະ. ອັນຮອດມື້ທີ່ລາວດີ ລາວກໍຍ້ອງເຮົາ ທຳດີໄງ ກໍໄດ້ແບບນີ້ຊີ້ ອີ່ຫຍັງຫັ້ນນະ. ແລ້ວແບບເຮັດໃຫ້ເຮົາຮູ້ວ່າ ຍາມວຽກກໍຄືຍາມວຽກ ຍາມຮ້າຍກໍຄືຍາມຮ້າຍອີ່ຫຼີຫັ້ນນະ. ລາວຊີຣຽສອີ່ຫຼີ ສະນັ້ນແລ້ວເຮົາກໍຕ້ອງນຳໄປກັບລາວຊີ້. ມຸກດາກໍເຮັດວຽກຢູ່ຫັ້ນໄດ້ປະມານ 3 ເດືອນ 3 ເດືອນທີ່ມຸກດາເຮັດວຽກຢູ່ຫັ້ນ ທີ່ເປັນຫົວໜ້າຄົນແລກ ແລ້ວກະໄດ້ບົດຮຽນຫຼາຍໆຢ່າງ ແລ້ວກະໄດ້ປ່ຽນຊີວິດມຸກດາໃນຫຼາຍໆມຸມ ທັງຄວາມຄິດ ທັງຄວາມອົດທົນ ທັງການເວົ້າຈາ ການວາງໂຕອີ່ຫຍັງຕ່າງໆ ການເປັນລູກນ້ອງເປັນແນວໃດ ການເປັນເດັກເສີບເປັນແນວໃດ ການເຮັດວຽກປະຊາສຳພັນດ້ານໜ້າເປັນແນວໃດ ອີ່ຫຍັງຕ່າງໆ ມັນເຮັດໃຫ້ເຮົາແບບຄິດມາຕອນນີ້ ຜ່ານໄປມາຫຼາຍປີແລ້ວ ມຸກດາກໍຄິດຂອບໃຈລາວເນາະ ຂອບໃຈລາວທີ່ວ່າລາວແບບໃຫ້ໂອກາດເຮົາຫັ້ນນະ. ແມ່ນ ແຕ່ກ່ອນເຮົາບໍ່ໄດ້ມີປະສົບການອີ່ຫຍັງເລີຍລະ ແລ້ວກໍຂອບໃຈຕົວເອງທີ່ວ່າບໍ່ຕິເງິນເດືອນໜ້ອຍ ເງິນເດືອນ 300,000 ມຸກດາກໍຍັງເຮັດຕອນນັ້ນນະ 500 ບາດຕໍ່ 1 ເດືອນເດ້ທຸກຄົນ. ມັນເປັນອີ່ຫຍັງທີ່ເດັກນ້ອຍຄົນໜຶ່ງທີ່ຈະໄປເຮັດຫັ້ນນະ ນ້ຳມັນລົດກໍບໍ່ພໍແລ້ວ ແຕ່ເຮົາກໍຢາກເຮັດ ຢາກເອົາປະສົບການຊີ້ ແລ້ວກໍດີໃຈທີ່ວ່າມີຫົວໜ້າຄົນໄທເປັນຄົນແລກຂອງຕົນເອງ ເພາະວ່າໄດ້ປະສົບການຫຼາຍແຮງ ເພາະວ່າຄົນໄທເຂົາເຮັດວຽກທີ່ຈິງຈັງ ແລ້ວກໍຊີຣຽສ ຮ້າຍກໍຄືຮ້າຍ ຮັກກໍຄືຮັກ ແພງກໍຄືແພງ ນ້ອງກໍຄືນ້ອງ ແບບນີ້ນະທຸກຄົນ ວຽກກໍຄືວຽກ. ມຸກດາກໍເລີຍໄດ້ມາເລົ່າປະສົບການໂຕນີ້ໃຫ້ທຸກຄົນຟັງວ່າ ມຸກດາໃຫຍ່ຂຶ້ນນີ້ຍ້ອນຫົວໜ້າຄົນໄທຄົນແລກ ທັງຮ້າຍ ມີມື້ໜຶ່ງເນາະ ມຸກດາໄຫ້ຕໍ່ໜ້າລາວເລີຍ ລາວຮ້າຍມຸກດາຫຍັງບໍ່ແລ້ວ ວ່າມຸກດາເຮັດກະແລັມລະມັນແບບ ມັນບໍ່ໜຽວຫັ້ນນະ ມັນເຫຼວຢູ່ຫັ້ນນະ ແບບເຮົາກະການເຮັດກະແລັມນີ້ມັນບໍ່ຕົງກັບສູດຊີ້ນະ ລະເຮັດໃຫ້ລາວເສຍເຄື່ອງເສຍຂອງໄປຫຼາຍຊີ້ນະ. ລາວກໍຮ້າຍ ມຸກດາກໍໄຫ້ຢູ່ຫັ້ນເລີຍ ແບບໄຫ້ເລີຍ ແບບບໍ່ໄຫວແລ້ວ ໄຫ້ ໄຫ້ ລາວກໍບໍ່ມາໄດ້ມາອອຍມາຫຍັງເດ້ ລາວກໍດີເອງຫັ້ນແຫຼະ. ພະນັກງານຄົນອື່ນກໍມາອອຍເອົາເຮົາ ເຮົາກໍດີເອງຊີ້ນະ ແລະເຮັດໃຫ້ແບບກາຍເປັນປະສົບການບົດຮຽນທີ່ວ່າຢາກເລົ່າໃຫ້ທຸກຄົນຟັງເລີຍ ນະຕອນນັ້ນຢາກເລົ່າອີ່ຫຼີ ນະຕອນນີ້ ເພາະວ່າມີໂອກາດໄດ້ມາເຮັດຢູທູບ ກໍຢາກເລົ່າເລື່ອງລາວຂອງຕົວເອງໃນບາງເລື່ອງຊີ້ນະທຸກຄົນ. ອັນນີ້ກໍເປັນປະສົບການການເຮັດວຽກກັບຄົນໄທຄັ້ງແລກໃນຊີວິດໃນປີ 2018 ຕອນນັ້ນກໍອາຍຸປະມານ 18-19 ປີເນາະທຸກຄົນ ປະມານ 18-19 ປີ. ເປັນປະສົບການທີ່ແບບໜ້າຈົດຈຳ ແລ້ວກໍໄດ້ບົດຮຽນຫຼາຍທີ່ສຸດໃນຊີວິດອີ່ຫຼີ ໃນທຸກໆດ້ານເລີຍ. ເອົ້າ ເປັນຈັ່ງໃດແດ່ເນາະພີ່ນ້ອງ ຫຼັງຈາກທີ່ໄດ້ຮັບຟັງເລື່ອງລາວຂອງນ້ອງມຸກດາ ສາວຊຽງຂວາງທຸກຄົນ ທີ່ເພິ່ນໄດ້ອອກມາແຊປະສົບການຕົວຈິງທີ່ນ້ອງເອງໄດ້ເຮັດວຽກກັບຫົວໜ້າຄົນໄທເນາະ ກໍຄືດັ່ງທີ່ນ້ອງໄດ້ເລົ່າມາແຫຼະເນາະ. ບ່າວລຸຍຮັບຟັງໄປກໍຈົນ ໂອ້ ແບບຊຶ້ງ ບາງຄັ້ງກໍຈົນນ້ຳຕາຈະໄຫຼກໍມີເນາະ. ກໍຄືນ້ອງໄດ້ເລົ່າປະສົບການທີ່ເຮັດວຽກກັບຄົນໄທ ກໍຄືນ້ອງໄດ້ໄປສະໝັກວຽກຢູ່ໃນຮ້ານແຫ່ງໜຶ່ງ ຢູ່ທາງຝັ່ງລາວເນາະ ເຊິ່ງວ່າຄົນໄທເພິ່ນໄດ້ມາຕັ້ງຮ້ານດັ່ງກ່າວ ເຊິ່ງກໍເປັນຮ້ານກ່ຽວກັບກະແລັມ ແລ້ວກໍໝີ່ອີ່ຫຍັງດັ່ງທີ່ນ້ອງເວົ້າໄປຫັ້ນທຸກຄົນ. ເຊິ່ງວ່າຫົວໜ້າຄົນໄທດັ່ງກ່າວຫັ້ນກໍເປັນຄົນທີ່ຄ່ອນຂ້າງຈະຈິງຈັງກັບວຽກກັບງານທຸກຄົນ. ເພິ່ນຈະຮ້າຍຈະດ່າ ກໍຍ້ອນຢາກໃຫ້ເຮົາເປັນວຽກເປັນງານ ແລ້ວກໍເຮັດໃຫ້ມັນມີຄຸນນະພາບເນາະ. ໂດຍສະເພາະແມ່ນການປຸງແຕ່ງກະແລັມ ຫຼືວ່າການປະສົມສູດເຮັດກະແລັມອີ່ຫຍັງທຸກຄົນ. ບາງຄັ້ງນ້ອງເຮັດບໍ່ຖືກຕາມ ເປົ້າ ຫຼືວ່າຕາມທີ່ເຈົ້າຂອງເພິ່ນແນະນຳ ເພິ່ນກໍຈະຮ້າຍຈະດ່າ ຈົນເຮັດໃຫ້ນ້ອງເອງກໍມີນ້ຳຕາບາງຄັ້ງທຸກຄົນ. ແຕ່ວ່າຄິດໄປຄິດມາກໍເພິ່ນຮ້າຍເພິ່ນດ່າ ບໍ່ແມ່ນວ່າເພິ່ນຊັງລັງກຽດອີ່ຫຍັງເຮົາທຸກຄົນ ກໍຍ້ອນວ່າຢາກໃຫ້ເຮົາເປັນວຽກເປັນງານ ມີຄວາມຮັບຜິດຊອບຕໍ່ໜ້າທີ່ທີ່ເພິ່ນມອບໝາຍໃຫ້ເນາະ. ແລ້ວກະສິ່ງນີ້ເອງທຸກຄົນທີ່ເຮັດໃຫ້ນ້ອງປ່ຽນໄປຕະຫຼອດການ ກໍຄືເຮັດໃຫ້ເຮົາມີຄວາມຮັບຜິດຊອບຕໍ່ໜ້າທີ່ວຽກງານໃດໜຶ່ງທີ່ເພິ່ນມອບໝາຍໃຫ້ ແລ້ວກະເຮັດໃຫ້ມັນເຕັມທີ່ ເຮັດດ້ວຍໃຈທຸກຄົນ. ເຮົາຈະບໍ່ມີການເຮັດທີ່ວ່າແປະໆບາງໆເນາະ ເຮົາເຮັດດ້ວຍຄວາມຈິງຈັງຈິງໃຈ. ເຖິງວ່າຄ່າຈ້າງອາດຈະບໍ່ຫຼາຍ ເຮົາກໍຕ້ອງເຮັດດ້ວຍໃຈ ເມື່ອເຮົາຕັດສິນໃຈໄດ້ເຮັດວຽກນັ້ນໄປແລ້ວທຸກຄົນ. ໂອ້ ມັນກະ ຊິເຮັດໃຫ້ນ້ອງມີການປ່ຽນແປງທາງດ້ານແນວຄິດ ແລະກະການກະທຳໂດຍສິ້ນເຊີງ. ເນື່ອງຈາກວ່າຫົວໜ້າຄົນໄທປະຕິບັດກັບເພິ່ນແບບນີ້ນີ້ ບ່າວລຸຍກໍພໍເຂົ້າໃຈຄຳເວົ້າຂອງນ້ອງທີ່ເວົ້າມາເນາະ. ແຕ່ບ່າວລຸຍຍັງຈື່ຄຳໜຶ່ງຂອງນ້ອງເວົ້າວ່າ ປະສົບການ ແລະ ບົດຮຽນທີ່ໄດ້ຈາກຫົວໜ້າຄົນໄທ ມັນເຮັດໃຫ້ນ້ອງມີການປ່ຽນແປງໄປໃນຫຼາຍໆດ້ານເນາະ ໂດຍສະເພາະແມ່ນທາງດ້ານຄວາມຄິດ ການກະທຳ ແລະກະຄວາມຮັບຜິດຊອບທຸກຄົນ. ບ່າວລຸຍໄດ້ຮັບຟັງໄປແລ້ວກະຄິດມັນເປັນຄືນ້ອງວ່າອີ່ຫຼີທຸກຄົນເນາະ. ນ້ອງເດຄິດຈັ່ງໃດກັບເລື່ອງລາວດັ່ງກ່າວນີ້ເນາະ? ຄິດຄືບ່າວລຸຍບໍ່ ຫຼືວ່າຄິດແຕກຕ່າງຈາກບ່າວລຸຍ ກໍສາມາດຄອມເມັນມາໂອ້ລົມກັບບ່າວລຸຍໄດ້ໃນໃຕ້ຄລິບວິດີໂອໄດ້ເນາະ. ທັງໝົດນີ້ກໍເປັນເລື່ອງລາວດີໆອີກເລື່ອງໜຶ່ງທຸກຄົນ ທີ່ບ່າວລຸຍຢາກຈະແຊໃຫ້ພໍ່ແມ່ພີ່ນ້ອງໄດ້ຮັບຟັງຢູ່ໃນຄລິບວິດີໂອນີ້ເນາະ. ແລ້ວກໍຕ້ອງຂໍຂອບໃຈນ້ອງມຸກດາເດີ ທີ່ອອກມາແຊປະສົບການດີໆນີ້ໃຫ້ທຸກຄົນໄດ້ຮັບຟັງ ເພື່ອຈະເປັນແນວທາງໃນການປ່ຽນແປງຊີວິດຄົນເຮົາຕໍ່ໄປໃນອະນາຄົດໃຫ້ມັນດີຂຶ້ນກວ່າເກົ່າຫັ້ນແຫຼະເນາະ. ສຳລັບມື້ນີ້ເນາະ ບ່າວລຸຍກໍຈະຂໍອຳລາພາຈາກພໍ່ແມ່ພີ່ນ້ອງໄວ້ພຽງສ່ຳນີ້ເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.